ହାଏ, ହେଲୋ, ନମସ୍କାର। ଆଏଜ୍ ବନାମା ଆମେ ଚିକେନ୍ ମସାଲା। ତ କେନ୍ତା ବନାମା, କାଏଁ କାଣା ଦେଇକିରି ବନାମା, ଚାଲ ଆଗ୍‌ଦି ଦେଖମା। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତେଲଟା ଗରମ ହେଇଗଲାନ, ଫୁଟନା ଲାଗି ଦେଇଦେମା ତେଜପତ୍ତା, ଡାଲଚିନି, ଷ୍ଟାର ଫୁଲ୍, ଜାବିତ୍ରୀ ଆଉ ଜିରା 1 ଚାମଚ। ତାର୍ ବାଦ୍ ଦେଇଦେମା ବଡ଼ ସାଇଜର ପିଆଜ ଦୁଇଟା, ଇ ଭଲିଆ ଲମ୍ବା ଲମ୍ବା କରିକିରି, ଛୋଟ ଛୋଟ କରିକିରି କାଟିକିରି ରଖିଥିଲି, ସେଟା ଦେଇଦେମା। ହାଲକା ଟିକେ ଫ୍ରାଏ କରିଦେମା। ନୁନ୍ 1 ଚାମଚ ଦେଇଦେମା ଟେଷ୍ଟ ଅନୁସାରେ, ମିଶେଇଦେମା ଭଲସେ। ଆଉ ଇଟା ଦେଖ, ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲାନ। ଏଖେନ୍ ଏଥି ଦେଇଦେମା ଅଦା ଲେସୁନ୍‌ର ପେଷ୍ଟ। ଛେଞ୍ଚା ଦେଇଛେଁ ମୁଇଁ ଇନେ, ଆପଣମାନେ ଚାହିଁଲେ ପେଷ୍ଟ ବି ଦେଇପାରବେ। ତ ଅଦା ଲେସୁନ୍‌ର କଞ୍ଚା ଅଂଶଟା ଯିବାର୍ ଲାଗି ଦେମା, ଫାଷ୍ଟ ଫ୍ରାଏ କରିଦେମା। କଞ୍ଚା ଅଂଶଟା ଗଲେ ଇନେ ମିଡ଼ିୟମ୍ ସାଇଜର ଟମାଟର ଦୁଇଟା କାଟିକିରି ରଖିଥିଲି, ଦେଇଦେମା। ଟମାଟରଟା ସଫ୍ଟ ହେବାର୍ ଲାଗି ଦେମା। ଦେଖ, ଟମାଟରଟା ସଫ୍ଟ ହେଇଗଲାନ। ଏଖେନ୍ ଏଥି ଦେଇଦେମା ଗୁଣ୍ଡା ମସଲା, ହଲ୍‌ଦି, ଜିରା ପାଉଡର 1 ଚାମଚ, ଧନିଆ ପାଉଡର 1 ଚାମଚ, ଆଉ ଇଟା ଗରମ ମସଲା ହାଫ୍ ଚାମଚ, ରେଡ୍ ଚିଲି ପାଉଡର ହାଫ୍ ଚାମଚ, ଆଉ କାଶ୍ମୀରୀ ଚିଲି ପାଉଡର ହାଫ୍ ଚାମଚ, ଆଉ ବ୍ଲାକ୍ ପେପର ହାଫ୍ ଚାମଚ ଦେଇଦେମା। ଭଲସେ ଏଗୁରା ସବୁ ମିଶେଇଦେମା। ଆଉ ଇନେ ବେଶୀ ପାନି ନି ଦେଉଁ, 2-3 ଚାମଚ ପାନି ଦେଇଦେମା। ଆଉ ଇଟା ବିନା ଢାପିକିରି ଲୋ ଫ୍ଲେମ୍‌ରେ ଏନ୍ତା ହିଁ କଷମା ମସଲାଟା। ମସଲାଟା ବଢ଼ିଆ ସେ କଷି ହେଇଗଲାନ। ଦେଖ, ମସଲାନୁ ତେଲ୍ ଛାଡ଼ି ଗଲାନ। ଏଖେନ୍ ଏଥି ଦେଇଦେମା ଚିକେନ୍। ଚିକେନ୍‌ଟା ଆଗେନୁ ମୁଇଁ ଫାଷ୍ଟନୁ ଧୁଇ ଧୁଆ କରି ରଖିଥିଲି, ସଫା କରିକିରି ଦେଇଦେମା। ମସଲା ସଙ୍ଗେ ଚିକେନ୍‌ଟା ବଢ଼ିଆ ସେ ମିଶେଇଦେମା। ଦେଖ, ବଢ଼ିଆ ସେ ମିଶେଇ ନେଇଛେଁ। ଚିକେନ୍‌ଟା ଭଲସେ ମସଲା ସଙ୍ଗେ କଷମା। କଷି ହେଇଗଲେ 50% ଏଥି ଦହି ଦେଇଦେମା। ଦହି 3-4 ଚାମଚ ଦେଇଦେମା। ଦହିଟା ଭଲସେ ଫାଷ୍ଟ ଫେଟି ଦେମା ଆଉ ଦେମା। ଆଉ ଯେତେବେଲେ ଦହିଟା ଦେବେ, ଫ୍ଲେମ୍‌ଟା ପୁରା ଲୋ କରିଦେବେ। ଆଉ ଦହିଟା ଦେଇ ସାରବେ କି କଣ୍ଟିନ୍ୟୁଅସଲି ଘାଣ୍ଟତେଲ୍ ଯିବେ, ଯେନ୍ତା କି ଦହିଟା ମସଲା ସଙ୍ଗେ ମେଲ୍ଟ ହେଇଯିବା ଲେଖେ, ଯେନ୍ତା ଖୁଦରୁ ଖୁଦରୁ ଚାର୍ ନି ଫାଟବା ଲେଖେ, କଣ୍ଟିନ୍ୟୁଅସଲି ଘାଣ୍ଟତେଲ୍ ଯିବେ। ଦେଖ, ଦହିଟା ବଢ଼ିଆ ସେ ମସଲା ସଙ୍ଗେ ମିଶି ଗଲାନ। 2-3 ମିନିଟ୍ ଏନ୍ତା କଷିଦେମା। ଚିକେନ୍ ମସଲା 1 ଚାମଚ ଦେଇଦେମା, ମିଶେଇଦେମା ଭଲସେ। ଆଉ ଟିକେ ଦହିର ଯେନ୍ କଞ୍ଚା ଅଂଶ ଥିବା, ସେଟା ଛାଡ଼ବାର୍ ଯାକର୍ ଇଟା କଷିଦେମା ଭଲସେ। ଲାଷ୍ଟରେ ଦେଇଦେମା ଲେମ୍ବୁ ଫାଲେର ରସ୍ 2-3 ଚାମଚ, ଇଟା ବି ମିଶେଇଦେମା ଭଲସେ। ଭଲସେ ମିଶେଇ ନେଲା ବାଦ୍ ଏଖେନ୍ ପାନି 1 ଗ୍ଲାସ୍ ଦେଇଦେମା। ଆପଣମାନେ ଯଦି ବେଶୀ ଝୋଲ୍ ଚାହୁଁଛନ୍, ତାହେଲେ ଅଧିକା ପାନି ଦେଇପାରବେ। ତ ମୁଇଁ ଇଠାନେ ହାଲକା ଚୁପଚୁପା କରୁଛେଁ, ବେଶୀ ଝୋଲ୍ ନି କରବାର୍। ଏଖେନ୍ ଇଟା ବଲକେବାର୍ ଲାଗି ଦେମା, ଢାପି ଦେମା। 5-7 ମିନିଟ୍ ଦେଖିଦେମା। ଦେଖ, ବଢ଼ିଆ ସେ ହେଇଯାଇଛେ, ସିଝି ବି ଯାଇଛେ ଚିକେନ୍‌ଟା। ଆର୍ ତେଲଟା ବି ଦେଖ, ସେପାରେଟେଡ୍ ହେଇଯାଇଛେ ସାଇଡ୍ ସାଇଡ୍ ଦି। ତ ଇ ଭଲିଆ ଏତ୍କିରେ ହିଁ ଝୋଲ୍ ରଖମା, କାଁଜେ କି ଇ ଯେତେବେଲେ ଶୀତଲେବା ଚିକେନ୍‌ଟା, ଆର୍ ଟିକେ ଝୋଲ୍‌ଟା ଅଁଟିଯିବା। ଶୀତଲେଲା ବାଦ୍ ଝୋଲ୍‌ଟା ଯେନ୍ତା ହେଲେ ଟିକେ ବାଗିର୍ ବହଲିଆ ହେଇଯିସି। ଧନିଆ ପତର୍ କାଟିକିରି ରଖିଥିଲା, ଦେଇଦେମା। ଏଖେନ୍ ଗ୍ୟାସ୍‌ଟା ଅଫ୍ କରିଦେମା ଆଉ ଢାପିଦେମା 5 ମିନିଟ୍ କେତେ। ଦେଖ, ଇନେ ଆମର୍ କାଶ୍ମୀରୀ ଚିକେନ୍ ମସାଲା କେତେ ବଢ଼ିଆ ଦିଶୁଛେ ଯେ। ଆଉ ଦେଖ, ଶୀତଲେଲା ପରେ ଝୋଲ୍‌ଟା ଟିକେ ବହଲିଆ ହେଇଯାଇଛେ। ତ ଇନେ ଆମର୍ କାଶ୍ମୀରୀ ଚିକେନ୍ ମସାଲା ବନିକିରି ରେଡ଼ି ହେଇଗଲା। ଆପଣମାନେ ବି ଘରେ ଥରେ ଇ ଲେଖେ ବନେଇ ଦେଖବେ, ବହୁତ ଟେଷ୍ଟି ଲାଗିଥିସି। ଆପଣମାନକେ କେନ୍ତା ଲାଗ୍ବା ଯେ କମେଣ୍ଟରେ ବତାବେ। ତ ଆଏଜ୍‌ର ଲାଗି thank you, bye bye.